ሰላመትና ተብጽሓኩም፣ እትረአም ወቅሩብ እንደገኩም በርናምጅና ታብዕ ለህሌኩም ሓይሰ መተቕብለት ቴሌቪዝዮን ኤርትርያ እንዳትሌኮ ኣኽባር ቀድም ግልኩም ወእሰልፍ ሄ ለዓባይ ኣርእሱም። እት ከረን ሕቁቅ አጀኒት ለኸስስ ተእሂል ተህየባ። እዳረት አቅሊም ቅብለት በሐር ቀያሕ ተእሂል እዳረት ሀበት። ዲብ ጾሮና ሕርያን ሙደራእ እዳራት ደዋይሕ ገብአ። ፍንገ ቅዋተ ምን ሶማል ወአልሸባብ መትባዳል ዘብጥ ገብአ። እት ግብለት አፍሪቃ ለዘልመት ዝላም ዐገብ መደረት ሰብብ። ሩስያ እት ሱርያ ጥያራት ሐርብ እስራኤል ክም ከርዐት ሐበረት። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። አምር ወፈዛዐት መጅተማዕ ዲብ ሕቁቅ አጀኒት እት ወቀሎት ለሰደ ተእሂል ምን ዮም 4 እስክ ዮም 11 ዲሴምበር እግል ስካን እዳራት ደዋይሕ ሙዴርየት ከረን ወደረሳ ካልኣይት ደረጀት ገብአ። ለተእሂል መጅተማዕ ሀደፍ ሕቁቅ አጀኒት እብ ዋጅብ እንደ ፈሀማ እብ ፍዕል እግል ልክደም ቱ፣ ፈናታይ እግል ልብጠር፣ ኩሉ ሰኒ እግል አጀኒት ለልብል ፈህም ዲብ አምዕላይት መንበረቱ እግል ልክደም ቱ፣ እማት ቀደም ወግራ ውላደት ዋጅብ መታብዐት ዓፍየት እግል ሊደያ እግል ለአትናይት፣ እተ ክምሰልሁማ ዴረት ለመድ እግል ልትረፍ ለለአትፋዝዕ ቱ። መስኡለት መሕበር ወጠን አዋልድ አንሳት ኤረትርያ እታ ሙዴርየት አሰይዳ ሑርያ እድሪስ ዲባ ለሀበተ ሐብሬ፣ መጅተማዕ ዲብ ክሽቦ አዋልድ አንሳት ወህዳይ ተሐት ዕምር ለለመጽኡ መሻክል ፈህሙ እንደ ወቀላ፣ እግል አብጠሮቱ ለገብእ ጅህድ መሻረከት ታመት እግል ለአክድ ፋኔት። መመቅረሐይት ሽቅል እዳረት መዲነት ከረን አሰይድ አለተ ንጉስ አብርሄ ወመስኡል መመቅረሐይ ሽቅል አሰይድ ፍሳሄ ተስፋይ ብንክሮም፣ ወቀሎት አምር ለአግድ አሳስ ናይ ተቅይር ክምሰልቱ እንደ ሸርሐው፣ መስተቅበል አጀኒት ባርህ እግል ልትአከድ እት ኩሉ ደረጃት ሕቁቆም እግል ልትአመር ክምሰል ወጅብ ሳደቀው ቱ። መሽተርከት ህዬ ክርዓት ኤዝየት ላቶም ለመድ እግል ኩል መጅተማዕ ለሸምል ምንማቱ፣ አዋልድ አንሳት እብ ፍንቲት ባቅዕ አፍካር እንደ ጠወረያ እብ ነሻጥ እግል ልሻርክ አትፋነው። እዳረት አቅሊም ቅብለት በሐር ቀያሕ መቅደረት አንፋራ ዲብ እዳረት ሐብር ማል ወተውሲቅ እግል ተዓቤ ናይ ክለ ሳምን ተእሂል እት መዲነት ባጽዕ ነዘመት። ለ120 ሸቃላይ ለሻረከው እቱ ተእሂል፣ ንዛም ተውሲቅ፣ እዳረት ሰንዱቅ ሐብሬ፣ አሳስ ቀዋኒን እዳረት አዳም ወማል፣ እተ ክምሰልሁማ ተእሂል ኮምፒተር ለከምክም ቱ። ዲብ ዮም 9 ዲሴምበር እታ ግበት ዐደት ካቲማ ኦሮት መሰለስ ምና ደርሰው ዲብ እዳራት ምዴርያት ለሸቁ ክምተም እንደ ሐበረ መስኡል እዳረት ወማልየት አሰይድ አሚነ ከተማ፣ ለተእሂል ብዙሕ ወሐጪር ምንመ ዐላ፣ ፈድል ጅህድ ለአድረሰው ወመትሐሳር ለደረሳ ዕዉት ክምሰል ዐላ ሸርሐ። ሓክም አቅሊም ቅብለት በሐር ቀያሕ ብሪጋዴር ጀነራል ተክለ ልብሱ ሄኒ፣ አተላላይ ናይላ ተእሂል፣ አተላላይ ናይላ ክዳማት ጥዉር እግል ለሀቦ ገብእ ለሀላ ጅህድ ክምሰልቱ እንደ ሐበረ፣ ለደርሰው ለከስበው አምር እብ ጅህድ እግል ረሹድ አትፋቀደ። ኤሪና ለትሰአለቶም ምና ደርሰው እብ ጀህቶም ለተእሂል ለእብ ተጃርብ ሸቁ ለዐለው ሽቅል እብ አግቡይ ዕልም እግል ልደቀብ ለሰደ ክምሰልቱ እንደ ሐበረው፣ ዲባ መጽእ ወክድ እባ ፈይሐት ገበይ እግል ልትሀየብ ሰእየቶም ሸርሐው። ዲብ ሽብህ መዲነት ጾሮና ሕርያን ሙደራእ እዳራት ደዋይሕ ወመመቅርሐት ሽቅል ገብአ። ለሽብህ መዲነት ቀደመ ዘ እብ ሐተ እዳረት ትትመራሕ ክም ዐለት እባ ለፈግረ ሐዲስ ተክጢጥ ላኪን፣ እብ ክልኤ እዳራት እግል ትትከወን ሰበት ቀረረ፣ ሐተ ወለት አንሳይት ለብእቶም ክልኦት ሙደራእ ወክልኤ መመቅርሐት ሽቅል ክምሰል ተሐረው ወኪል ኤሪና ሐበረ። ሙዲር ሙዴርየት ጾሮና አሰይድ ኢዮብ ተስፋሚካኤል እተ አስመዐያ ከሊመት፣ ሸዐብ እት ሽቅል ሕርያን ለአርአያ ውቅል መሻረከት ሐቆ ለሐመዳ፣ ለተሐረው ሸዐብ ለአርፈዐዮም ታም መስኡልየት ወደማነት እብ ዋጅብ ወእብ ፈዛዐት እግል ልክደሞ፣ ስካን ህዬ እግል ልትዓወኖ ምስሎም ወእግል ለአትናይቶም አትፋቀደ። ለተሐረው ሙደራእ ወመመቅርሐት ሽቅል እብ ጀህቶም፣ እማነት እንደ ከረአቶም ለሐረዮም ሸዐብ፣ እብ ኩለ መቅደረቶም እግል ልክደሙ ዱልያም ክምሰልቶም ሐቆ ለአከደው፣ መዓወነት ወጎማት ሸዐብ እግል ኢትትፈንተ ምኖም ሄኔ ትወሰው። ዲብ ሙዴርየት ባርንቶ እግል መደት ሰለስ ወርሕ እብ ምህነት ለደርሰው 173 ሸባብ እት ዮም 8 ዲሴምበር ደሐረው። ለድራሰት ዲብ ቴክኖሎጂ፣ ኮምፒተር፣ ኮፌር ወብዕድ ለትከምክም ተ። እምበል እሊማ፣ ምን 13 ሙዴርያት ጋሽ ባርካ ለትፋገረየ 48 አዋልድ አንሳት እት እዳረት ወምርሐት ለረከዛ ናይ ሰለስ አምዔላት ድራሰት ክምሰል ተህየባ ወኪል ኤሪና ሐበረ። ሀደፍ ናይላ ድራሰት መቅደረት ሸባብ እንደ ተጠወረት አብካት ሸቅል እግል ልፍያሕ ለመድ እግል አስበቆት ክምሰልቱ እት ፈርዕ ማሕበር ወጠን ሸባባት ወደረሰ ኤርትርያ አቅሊም ጋሽ ባርካ መስኡል ተንዚም ወሲያሰት አሰይድ ማሪቆስ ግርማጽዮን ሐበረ። ለእት መዲነት ደቀምሐረ ለትትረከብ መድረሰት ክያጠት ወልደ ሰናይ አስክላ እት ሰማን ኮርሳት 156 አዋልድ አንሳት ለአድረሰት እት ገብእ፣ አዜማ 12 አንሳት ተእሂል ነሲጅ እንደ ሀበት አድሐረት። እላ እብ አሰይዳ ይርጋለም ገብረ መስቀል ለትትመቃራሕ መአሰሰት ፍንቲት ለወድያ፣ ዲባ እት በደ መጽእ ለጸንሐ ወራታት ነሲጅ እንደ ረከዘት ሰበ ሸቀ ሌጣ እንደ ኢገብእ፣ እግል ግዱዓት አንሳት ወውላድ ሸሆዳእ ለተህይበ ፍንቲት እህትማም ምን ለዐል ኩሉ ታ። እግል 10 አዋልድ አንሳት ለሀበቱ ተእሂል እብለሃ፣ እግል እሊ ለለአክድ ዲብ ገብእ፣ ሰለስ ምን እለን ናይ ኖሰን አካናት ሸቅል ክምሰል ፈትሐያ ወተአፍህም። ሀደፉ፣ አዋልድ አንሳት ምህነት እንደ ረክበያ እብ ደማነት ኖስ መናበረተን እግል ልምርሓ ወእግል ለአጥፍሓ ቱ ለትብል አሰይዳ ይርጋለም፣ ለትወድያ መዓውነት ምን እሊ ክምሰል ትትበገስ ተአፍህም። መድረሰት ነሲጅ ወልደ ሰናይ እት ዮም 10 ዲሰምበር እት ሳምናይ ኮርስ 12 አንሳት ድሕርት ህሌት። እለን ሐድ ሰብዕ ወርሕ እብ ፍዕል ወነዘር ምህነት ካፍየት ለነስአ አንሳት ናይ አላት ሰዳይት ዶር ረክባ እግል ልሽቀያ ክምሰል ቀድረመ አከደት። እላ እብ አላት ሑድ ክዳማታ ለአንበተት መድረሰት እትለ ወቅት እሊ 20 አለት ምንማ ባ ጭብ አካን ወኢረኪብ አላት እብ ዐውል ራትዕ ወቀል ፈርያታ ጠለብ እንደ ኢረክብ ምን አግዳ መታክል ክምሰልቱ ለትሸርሐ አሰይዳ ይርጋለም ምና ከስሰን ጀህት ሐል ክምሰል ትታኬ ሸርሐት። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ማሌ ዮም 10 ዲሴምበር እት ፍንጌ ቅዋት አምን ሶማል ወሐሽም አልሸባብ ድቁብ መትባዳል ዘብጥ ክምሰል ገብአ ዔማታት አኽባር ሐበረያ። ለእት መዲነት ሞቃዲሾ ለገብአ ሳዖታት ለአተላላ መትባዳል ዘብጥ፣ ሙሰለሒን አልሸባብ እተ መዲነት እታ ለልትረከብ ፍንዱቅ ሐቆላ ለወደው ህጁም ቱ ለጀረ። እበ ለጀረ ህጁም ሐምስ አንፋር ሐሽም አልሸባብ ለብእቶም ምን ልውሕዶ ሰማን ነፈር ክምሰል ትቀተለው ወልሳዕ ዕልቦም ለኢተአከዳ ክምሰል ተሓከረውመ ተአመረ። እሊ ክእነ ዲብ እንቱ እተ መናሰበት ቅዋት አምን ወፖሊስ መዲነት ሞቃዲሾ እበ ወደው ዐመልየት ዲበ ፍንዱቅ ቅርዱናም ለዐለው ምን ልውሕዶ 20 አንፋር ክምሰል አድሐነው ተአመረ። ሐቆለ ህጁም ወመትባዳል ዘብጥ ቅዋት አምን እብ ብዝሐ ፍሩራም ክም ህለው ናይ ቅሩብ መታብዐት ሸርሖ። አልሸባብ አግዳ ፈርሀት ዲብ መስኩበት ሶማል እብ ዓመት ዲብ መዲነት ሞቃዲሾ ህዬ እብ ፍንቲት ጋብእ ክምሰል ሀለ ቱ ለልትሸራሕ። እት ግብለት አፍሪቃ ለዘልመት ዝላም ዐገብ እበ ሰበበቱ ወሓይዝ ኦሮት ነፈር መይት እት ሀላ፣ ዲብ ማል ወብንየት ተሕትየት ደማር ክብድት ክምሰል ጀሬት ዔማታት አኽባር ሕኩመት ሸርሐያ። እባ ብቆት ዝያድ 700 አብያት ክምሰል ደመራ፣ ዲብ ድዋራት መዲነት ፕሪቶርያ ለሀለ አካናት ህዬ እብ ውሒዝ ክምሰል ትከርደና ተሐበረ። ዲብ መስር ዝያረት ወዴ ለዐላ ርኢስ ሴሪል ራማፎዛ፣ ዐመልያት ደሓን መደንየት እግል ልታብዕ ዝያረቱ እንደ ሓጨረ ዐዱ ክምሰል አቅበላ ለሸርሐያ ዔማታት አኽባር ግብለት አፍሪቃ፣ ዲበ እደ ጋብአት እቱ ለህሌት ድዋር እግል ሊጊስ በርናምጅ ክምሰል ሕቡራት ሀለያ። መአሰሰት ጣቀት ግብለት አፍሪቃ ለዝላም ዐገብ ወመሻክላ ወራታት ብንየት ተሕትየት ዲብ ብቆት ኩሪት ክምሰል ህሌት እንደ ሐበረት፣ ከደማታ ብዝያድ 10 ምእታይት እግል ልንቀስ ክምሰልቱመ አትአመረት። እት ሐልፋ ክልኦት ወርሕ ዲብ ምፍጋር ጸሓይ ወምግባይ አፍሪቃ እባ ለዘልመት ዝላም ዐገብ ወለአጅሬታ መደረት ዝያድ 300 ነፈር መይቶ ዲብ ሀለው፣ ዝያድ 2.8 ሚልዮን ህዬ ሽንርብ ለመሻክል ክምሰል ዐሬት እቦም ተቃሪር ለድወር ለሐብር። ሩስያ እትለን ለሐልፈያ ሰለስ አምዔላት እት ረአስ አህዳፍ ሱርያ ህጁም እግል ሊደያ ክም አመመያ ለሸርሐተን ጥያራት ሐርብ እስራኤል እንደ ከርዐተን ክምሰል በልሰተን ሐበረት። ለጥያራት ሐርብ እት እንክር ግብለት ሶርያ ለልትረከብ መርከዝ ቅወት ጀው እግል ለህጀማ ስተት ክምሰል ዐለ እግለን ለሸርሐት ሩስያ፣ እብ ሱኮይ 35 ለልትአመራ ጥያራት ሐርብ እንደ ትነፈዐት ክም ካረፈተን አፍሀመት። ምናተ እስራኤል እብ ሰበት ለሩስያ ለሀበቱ ሸርሕ እስክላ ለገብአት ሐብሬ ሃይበት ይሀሌትኒ። እስራኤል እት ረአስ አህዳፍ ሱርያ እብ ትሉሉይ ህጁም ጥያራት ክምሰል ትወዴ፣ እብ ሰበቡ ህዬ እት አዳም ወማል ደማር ክምሰል ጀረ ልትሸራሕ። ሩስያ እግለ ህጁም እግል ለአፍሽል ለቀድር እብ S-300 ለልትአመር ድድ ሚሳይል እግል ሱርያ ክም ሀበት ለልትአመር እት ገብእ፣ መቅደረት መዳፍዐት ናይለ ዐድ ዲብ አደቀቦት ዶር ክምሰል ለህለ እግሉ ልትሸራሕ። ማሌ 10 ዲሴምበር እት ኒው ጀርሲ አሜሪካ እባ ለጀረ ህጁም አስልሐት ከፊፍ ወእግሉ ለተላ መትባዳል ለክፍ ምን ልውሕዶ ስስ ነፈር ክምሰል ትቀተለው ልትሸረሕ ሀላ። ክልኦት ምናም ማይታም እተ ዐመልየት ለሻረከው ክምሰልቶም አትሐበረ። ሰበብ ወሀደፍ ናይለ ህጁም እት ተሕቂቅ ክምሰል ሀላ ለሸርሐ ፖሊስ መዲነት ኒው ጀርሲ፣ እባ ለወደየ ዐመልየት እስክላ ብዙሕ ምን ቃኑን በረ ላቱ አስልሐት ክምሰል ጸብጣመ አትአመረ። እምበል እሊ እግለ ህጁም ለወደው ለትነፈዐው እባ መኪነት እት ሐንቲ መራቀበት ክም አቴት፣ እሊ ህዬ እግለ ሰብ ጀራይም ወምስሎም ለልትዓወኖ እግል ጽብጠት ገበይ እግል ልፍታሕ ክምሰል ቀድር ሕቡር ሀላ። እት ለትፈናተ አድዋራት አሜሪካ ምልከት ስላሕ ለሰበበዩ ህጁማት ዲብ ልተረድ መጽእ ክምሰል ሀላ፣ እብ ሰበብ እሊ ህዬ አርወሐት ብዝሓም አንፋር ትፈነ ክምሰል ህሌት ለፈግረ ሸርሕ ለሐብር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።